ଆଜି ଆସୁନ୍ ଆଜ୍ଞା, ଟିକେ ଆସୁନ୍। ଆମର୍ ଭାଗ୍ୟଶ୍ରୀ ଦଣ୍ଡ ପାର୍ଟି, ଭାଗ୍ୟଶ୍ରୀ ମହିଳା ଦଣ୍ଡ ନୃତ୍ୟ ପାର୍ଟିର ଆଜି ଆମର ମ୍ୟାନେଜର ଆଜ୍ଞା ଏବଂ ଯେନ୍ଟା କି କୃଷ୍ଣ କଙ୍କଡ଼ାଜୁରିର ଆମର ଜଗଦୀଶ, ମୋର୍ ଚେଲା, ଆଉ ଭାଗ୍ୟଶ୍ରୀରେ ଏଥର ଅଛନ୍, ଯେନ୍ଟା କି ଝୁମ୍ ସରିତାରେ ଥିଲେ, ଏଥର ଭାଗ୍ୟଶ୍ରୀ ଦଣ୍ଡରେ ଅଛନ୍। ଆଜି ମୋର ଉପସ୍ଥିତ ହେଇକରି କିଛି ଗୁଟେ ଭାରତ ମୁଦ୍ରା ପ୍ରଦାନ କଲେ ଏବଂ ସଦାସର୍ବଦା ତାଙ୍କର କଳା ସଦାସର୍ବଦା ଏନ୍ତା ବଞ୍ଚି ରହିଥାଉ, ତେଣୁକରି ସମସ୍ତଙ୍କର ଆଶୀର୍ବାଦ ଥାଉ, ଏଣୁକରି ମୋର ଆବେଦନ ହେ। ଆଉ ମୋର୍ ଚେଲା ପିଲାକେ ମାତ୍ର ପଦେ ଗୁଟେ କହିବ। ଯେ ତମର ଆଗେ ମୁଇଁ ଆର୍ କାଣା ଗାଇପାରିବି? ହଁ। ଆମେ ଚେଲାଗୁରୁ ଯେହେତୁ ଭେଟ ପଡ଼ିବ, ଅମିତ କ୍ରିଏସନ୍, ପାୟଲ ଟିଭି, କିଷାନ, ଆମର ମିଡ଼ିଆ ଆଜ୍ଞାଙ୍କର ଅନେକ ମିଡ଼ିଆ ମାନେ ଅଛନ୍, ତେଣୁକରି ପଦେ ମାତ୍ର। ସତେ ଯାହା ବି ତମର ଆଶୀର୍ବାଦ ହୋ, ଟିକେ ଯାହା ବି ହୋ କହବା, ଠିକ ହେ। ଆରେ ଭାବ ବିନୋଦିଆ ମୁଇଁ ଭାବ ହରି, ଭାବରେ ବନ୍ଧା ତ ମୁଇଁ ମୁରାରୀ ହୋ। ହେ ମୁଇଁ ତ ଯଶୋଦା ହେ ମୁଇଁ ତ ଯଶୋଦା ସୁନାର ଥାଳି। ଭାବରେ ବନ୍ଧା ତ ମୁଇଁ ମୁରାରୀ। ଭାବରେ ବନ୍ଧା ତ ମୁଇଁ ମୁରାରୀ ହୋ। ହେ ମୁଇଁ ଦେବକୀ, ଗଲାର ମାଲି। ଭାବ ବିନୋଦିଆ ମୁଇଁ ଭାବ ହରି। ଭାବରେ ବନ୍ଧା ତ ମୁଇଁ ମୁରାରୀ। ଭାବ ବିନୋଦିଆ ମୁଇଁ ଭାବ ହରି। ଭାବରେ ବନ୍ଧା ତ ମୁଇଁ ମୁରାରୀ ହୋ। ମୁଇଁ ତ ଯଶୋଦା, ମୁଇଁ ତ ଯଶୋଦା ଗଲାର ମାଲି। ମୁଇଁ ତ ଯଶୋଦା ଗଲାର ମାଲି। ମୁଇଁ ତ ଯଶୋଦା ଗଲାର ମାଲି। ଦେଖି, ଆମର୍ ପାୟଲ ଟିଭିରେ, ହଁ, ହଁ। ଯେନ୍ଟା କି ଆମର ପାୟଲ ଟିଭିରେ ଭାଇରାଲ ହେଇଥିଲା। ହଁ। ଆଜ୍ଞା, ସେମାନେ ତ ବୋଧେ ସ୍ୱର୍ଗରେ ଥାଇକରି ବି ଆମକେ ଆଶୀର୍ବାଦ ଦଉନ୍। ଗ୍ୟାସିଲାରର ଆମର ଆଜ୍ଞା ଜଣେ ମତେ ଇଣ୍ଟରଭ୍ୟୁ ନେଇଥିଲେ। ଆଉ ସେ ଆଜ୍ଞାଙ୍କର ଗୁଟେ ଗୀତ ଗୁଟେ ଗାଇବ ବୋଲିକରି ଆମର ବେଲ୍ଡିଂ କ୍ୱାର୍ଟର ଆଜ୍ଞା ଗୁଟେ ଫରମାଇଶଟେ କରିଛନ୍, ଯେନ୍ଟା କି ଭୈରବୀ ଡାକରେ ପୃଥିବୀ କମ୍ପିବ, ଏ ଗୁଟେ ଗୀତ ଗାଇବ ବୋଲିକରି ମତେ ଫରମାଇଶ କରିଛନ୍। ଯାହା ବି ସ୍ୱର ଅଛେ ଗାଏମା ଆଜ୍ଞା। ତେଣୁକରି କାଣା ହେଇଛେ? ଆରେ ଭୈରବୀ ଡାକରେ ପୃଥିବୀ କମ୍ପିବ, ଇ ଲୋକେ ହଇବେ ବିନାଶ। 64 ଯୁଗ୍ନୀ ଖପରକୁ ଘେନି ବୁଲି ଖାଇବେ ମାଉଁସ। ଏଇ କଲିଯୁଗର ମହିମା, ଆରେ କଲିଯୁଗର ମହିମା କାହାକେ ବୋଲିକରି କହେମା? ଲଣ୍ଠନିଆ, ଜାଲମରିଆ, ଟ୍ରାକ୍ଟରିଆ ଚୋର, ଆରେ ଲମ୍ଫନିଆ, ଜାଲମନିଆ, ଟ୍ରାକ୍ଟରିଆ, ଚୋର, ଅଫୁଆ ମଦୁଆ, ବେଶୁଆ ଗଞ୍ଜା, ଯାହା ସୋର ବଲ। ବାବରେ, ସୁରର କଥା କହିଲେ ବି ମୁସ୍କିଲ ହେଇଯିବା। ତେଣୁକରି ଇ ଭୈରବୀ ଡାକରେ ପୃଥିବୀ କମ୍ପିବ, ଲୋକେ ହଇବେ ବିନାଶ। 64 ଯୁଗ୍ନୀ ଖପରକୁ ଘେନି ବୁଲି ଖାଇବେ ମାଉଁସ। ଶୁଣ ଶୁଣ ମୋର ଭାଇ, ଆଜ୍ଞା ଧର୍ମ ତ ରହିବ ନାହିଁ ଯେ, ଆଜ୍ଞା ଧର୍ମ ତ ରହିବ ନାହିଁ ଯେ, ଶୁଣ ଶୁଣ ମୋର ଭାଇ। ସଖା, ଇ କଲି ଯୁଗର କଥା କାଣା କହେମା? ଆମର ଇ ଗାଁ ଗାଁ ଭିତରେ ଯେନ୍ତା ଘଟଣା ମାନେ ଘଟୁଛେ, ସମସ୍ତେ ଜାନୁଛନ୍, ସମସ୍ତେ ଶୁଣୁଛନ୍, କିନ୍ତୁ କେ କାହାକେ କହି ନାଇଁ ପାରେ। ଲେକିନ୍ ଯେନ୍ ଘଟଣା ମାନେ ଘଟୁଛେ, କାଣା ହେଇଛେ ଜାନିଛ? କାଣା ହେଇଛେ? ସଖା ହୋ, କେନ୍ତା ବତରେ ଜାନିଛ? ଆରେ ଆବଦ୍ଧ ହୋଇବେ ନାରୀ ବେଶେ ନର, ପିତା ମାତା ନ ମାନିବେ। ଆଜକାଲ ମା ବୁଆ କେ କସମ ସେ ବୋ, ମା ବୁଆ ନି ବଲବା। ସତେ ମା ବୁଆ କେ ଆର୍ ମା ବୁଆ ନି ବଲବା। ମାନ୍ୟ ଚେଞ୍ଜ କରିଦେଲେ। କାଁ ବୋଇଲେ ମାମୁ? ନିଜର ମା ବୁଆ କେ ବୋଲଛନ୍, ଛେଲ ଚଉରା କଲେ। ନାଇଁ ଗା, ମୋର୍ ପୁଅ ଛେଲ ପଡ଼ଦୁ ଘିନି ଦେଲା ବେଲେ ମୁଇଁ ସକଲି ଆନସି ବୋଲୁଥିବା ନିଜର ମା କି ବୁଆ। ହେଁ, ସକଲି ଆନୁଥିବେ। ତୋର ବୁଆ ମା କେନ ଅଛନ୍ ବୋ ବୋଲେ, ହେଁ, ଲାରକେ যাব ମୋର୍, ହେଁ, ବୁଢ଼ା ବୁଢ଼ୀ ଅଛନ୍ ବୋଲୁଥିବା, ନିଜର ପୁଆ ସେନ କହୁଥିବା। ଆର୍ ନିଜର ଯଦି ବଡ଼ଶଲାକେ ଫୋନ କଲୁ ନି କେଁ, ହ୍ୟାଲୋ, ଦଦା ନମସ୍କାର। ମା ବାପା କେନ୍ତା ହେଇଛେ? ହଁ। ତୁମେ ବଡ଼ ଲୋକ୍ ନି ହେତା ହୋ। ବଡ଼ ଲୋକ୍ କେନ୍ତା ହେବା? ହଁ? ଛୋଟ ଲୋକ୍ ହେବା ବଲ। ଖରାପ କଥା କହୁଛେ ବୋଲେ ଆଜ୍ଞା କହୁନ୍। ତେଣୁକରି, ଆରେ ଆବଦ୍ଧ ହୋଇବେ ନାରୀ ବେଶେ ନର, ନିଜର ପିତା ମାତା ନ ମାନିବେ। ଭାର୍ଯ୍ୟା ବଳେ ପତି ସ୍ୱଧର୍ମକୁ ଛାଡ଼ି ଅତି ଅନ୍ୟାୟ କରିବେ। ଇହାଦେ କଲି ଯୁଗର କଥା, ଆର୍ ଗୁଟେ କଥା ବୋ। ପୁରା ସତେ। ବାପ ସଙ୍ଗେ ଝିଅ ପୀରତି କରିବ, ଭାଇର ସଙ୍ଗେ ଭଉଣୀ। ଚା ଖଣ୍ଡେକ ପାଇଁ ଭାଇ ଭାଇ ମୁଣ୍ଡ ଭାଇ ପକାଇବ। ଆରେ ବଁଶଟା ବଁଶେ ତାର ବବାର ଝିକେ ଦେଖ ତ ଧରି ଧରି ଉଡ଼ି ଦେଲା। କାଁ କରବା, ତାର ଅଭ୍ୟାସ ଥିଲା। ହଉଛେ କି ନି ହେବା? ହଉଛେ। ବାପ ସଙ୍ଗେ ଝିଅ ପୀରତି କରିବ, ତାର ଭାଇର ସଙ୍ଗେ ଭଉଣୀ। ଚାଖଣ୍ଡେକ ପାଇଁ ଭାଇ ଭାଇ ମୁଣ୍ଡ ଭାଇ ପକାଇବ ହାଣି। ଇ ଜମିନ କାରେ କର ଲାଗି ବୋଲି ଆଜ୍ଞା, ନିଜର ଭାଇ ଭାଇ ଭିତରେ ପୁରା ମର୍ଡର ହେଇଯାଉଛି। ଆଚ୍ଛା। ବନିଆର ପଲେ ବଲବା, ବଡ଼ ଭାଗ ନେଲୁ, ଆମର ଛୋଟ ଭାଗ ଦେଲୁ ବଲବା। ହେ ହାତେ ଯଦି ବହରେ କରି ରୁଇ ଯଦି ଘୁରି ଦେଲୁ ନି କେଁ, ହେନ ମର୍ଡର ହେବା ପୁରା ବାଧ୍ୟ। ଆରେ ବାପ ସଙ୍ଗେ ଝିଅ ପୀରତି କରିବ, ଭାଇର ସଙ୍ଗେ ଭଉଣୀ। ଚାଖଣ୍ଡେକ ପାଇଁ ଭାଇ ଭାଇ ମୁଣ୍ଡ ଭାଇ ପକାଇବ। ବାବରେ, ଶୁଣ ଶୁଣ ମୋର ଭାଇ, ୟାକୁ ଭାବି କହେ ଭୀମ ଭୋଇ, ୟାକୁ ଭାବି କହେ ଭୀମ ଭୋଇ ଯେ, ଶୁଣ ଶୁଣ ମୋର